โควิดคาลาตอตรวยมามารู้นาลายาราตะลาควဲบ่เนาะอมาสุจีตะลาควဲตอตรวยมาสุมาร์ชลาบ่เนาะมาร์ชลาเลยอ่ะนี่ซะไปนาไลตาเอปริลกုံเมลาซันลောက်ทีบ่เนาะเบ้มาไม่ตั้วรออูตะเกเลโลอัดเตไอ้ด้วยซ้าเสียาโลอัดเตซ้าตะเวบ่ด้วยเป้ตั้วเลยซอไอ้ตะลาควဲตรวยอมาอเปญถั่วตา3คาลောက်เป้ชีเออไอ้ดาเป้ซอไอ้ตอตรวยมาอมาบ่าหีลงนี่เลยซอไอ้เน้มาหนีเดอมาအိမ်မှာနေပြီးတော့ကစားတယ် exercise လုပ်တယ်အစားအသောက်ကိုကိုယ့်ကိုချိန်ပြီးတော့စားတယ် weight ဒီလိုမျိုးအခြေအနေပေးတော့မှာ weight ချလို့ရတာလေ။ဒါဆိုတော့အလုပ်တွေများရင်အပြင်သွားရင်ကိုယ့်ကို view side ဘက်အရန်ခတ်တယ်။စားတဲ့ချိန်မှာရှိတဲ့နေရာမှာရောက်တဲ့နေရာမှာရှိတာကိုအဆင်ပြေအောင်စားကြရတာ။အိုးအဲ့ခါကျတော့ဟိုကြီးများမနေနိုင်ဘူးလေ။ကိုယ့်ကိုလည်းအရန်ပြင်ဆင်သွားဖို့ကလည်းခက်တယ်မလား။ဆိုတော့ခါကျတော့အဲ့ဒီတလခွဲအတွင်းမှာအမကိုယ့်ကို view side လိုက်တယ်အဲစူးစားလိုက်တာပေါင်ချိန်ကျသွားပေါ့เนาะ118ပေါင်တိကျသွားတယ်အဲပေါင်ချိန်128ကနေဆိုတော့10ပေါင်လောက်ကျသွားပေါ့အဲအဲ့ဒီကနေပြီးတော့တခါမှအမ်ဘာလို့သိလဲဆိုတော့ဒီတလခွဲတွင်အဲ့ဒီတလခွဲတွင်ရုပ်ရှင်နေကြည့်ရယ်ပြီးတော့ဘာသာရေးဘက်ကိုပို့လို့ဖြစ်တယ်တခါဘာသာရေးဘက်ကိုလုံရင်းနဲ့ရုပ်ရှင်နေကြည့်ဖြစ်တယ်ရုပ်ရှင်နေကြည့်ဖြစ်ပြီးတော့တခါသင်းနေဆက်နာထောင်းတယ်နားထောင်းနေဟိုမေးလာစမ်းလောက်ကျဟိုမရတော့ဘူးအလုတ်ကဟိုပြန်လုတ်ချင်နေပြီလေဆိုတော့သူများကိုအပြင်ကိုကြည့်လိုက်တော့လဲအကုန်လုံးကအလုတ်တွေပြန်သွားနေကြပြီဆိုတော့အမကိုအလုတ်အပ်တဲ့သူမရှိလဲကိုကကိုပဲကိုအလုတ်ကိုပြန်ခိုင်းမယ်ဆိုပြီးတော့အမအမ album တွေရှိရောလေကိုအလုတ်ကိုပဲကိုပြန်လုတ်လိုက်တာဗောနော်ဆိုတော့အဲ့ရနေစပြီးတော့အခုတခြင်းနေတွင်းဖြစ်နေတယ်တခါအဲ့ covid တလခွဲအတွင်းမှာတခြင်းလေးတစ်ပုတ်ရတယ်တေးဆရာကိုထိန်လင်းဆရာနေပြီးတော့အာတန်ထရန်ကုန်ဆက်တခြင်းလေးကိုသူကပြီးတော့အမအိမ်ထဲကနေပြီးတော့ပဲလုတ်ဖြစ်တယ်တီးတဲ့သူတွေကလည်းသူတို့အိမ်ကနေတီးပေးလိုက်တယ်ဗောအမလည်းအိမ်ထဲပဲဆိုရဲ harmony ကလေးတွေကလည်းသူတို့အိမ်ကနေသူတို့ဖုန်းနေနဲ့ဆိုပြီးတော့မှအော်ဒီဟို email ကနေပြီးတော့ Viber နေပြီးတော့ပဲ mixer ကလည်းကိုကျော်ကြီးအဲ့လိုလုပ်ပြီးရယ်ရိုက်ကူးရေးဆိုလည်းအခုလိုပဲ runner လေးမှာကိုယ့်ကိုကင်မရာထောင်းပြီးရိုက်ပြီးပေးလိုက်တယ်ဆိုအားလုံးကတော့ကိုယ့်အိမ်ထဲမှာကိုနေပြီးတော့စူးစမ်းဖန်တီးလိုက်ကြတာပေါ့နော်အမကတော့ပထမဆုံးဘယ်မှမသွားဘဲနဲ့ဖြစ်လာတဲ့တချင်းပေါ့အာတန်ထရန်ကုန်းဆိုတဲ့တချင်းလေးကပြိတက်လဲဟိုဂျင်းနဲ့နှစ်သိမ့်နေလို့ကြားရတော့ပျော်တာပေါ့နော်အားလုံးအမတို့တစ်ဖွဲ့လုံးကပျော်တယ်အဲ့ဒီကရတဲ့ funding ကိုလည်းအမတို့အလှူလုပ်နိုင်တယ်ဆိုတော့အကုန်လုံးကတော့ပျော်ကြပါတယ်အမဒီတလခွဲတင်းလုတ်တာတော့ထားပါပဲပထမဆုံးဖြစ်ဖြစ်တုန်းကတော့အမဒီမှာဟိုသွားပြန်လို့မရတဲ့အနေအထားဖြစ်သွားတာပေါ့နော်အဲဒါပေမဲ့အမတော့ဟိုပြောရမယ်ဆိုရင်တော့အမရဲ့မိသားစုထဲမှာအမမေမေလည်းပါတာပေါ့နော်အမမေမေပါမယ်အမကလေးပါမယ်ဆိုတော့ဟိုအမကမေမေကဒီမှာတယောက်တည်းလीဟိုမကတော့ကလေးတွေသူ့အဖေရှိရလीအဖွားလည်းရှိသေးတယ်ဆိုတော့ဘယ်လိုပဲဖြစ်ဟိုဘက်ကအမျိုးတောင်းတာပေါ့ဒီမှာကတော့တယောက်တည်းမေမေကဆိုတော့အမဒီကိုရောက်နေတာကိုအမကျေးဇူးတင်နေတယ်ကိုကန်ကျမကိုလीဘာဖြစ်မယ်မှလည်းမသိသေးဘူးလေအဲ့ဒီချိန်မှာဟိုတကဘာလုံးမှာအသေးပြောက်တွေလည်းများအကူးတွေလည်းများတော့ကိုယ်တိုင်းမြင်မှာဘာဖြစ်မလဲဆိုတော့အားလုံးအယမ်းကြောက်နေတဲ့အချိန်မှာဘဲမှအပြင်းမထွက်ဘဲနေနေကြတဲ့အချိန်မှာအမကမမီနဲ့အတူရှိနေရခြင်းအမအတွက်ဟိုအယမ်းကိုဟိုအေးချမ်းတယ်ပေါ့နော်စိတ်ချမ်းသာတယ်ဒါပေမဲ့တစ်ဖက်ကကျတော့လည်းကလေးတွေလှမ်းတော့ပူတယ်ပူပေမဲ့လည်းသူတို့မှာဟိုမှာအုတ်ထင်းသူရှိရယ်ဆောက်ရှောက်သူအမတကယ်သူဆောက်ရှောက်နိုင်တဲ့သူရှိရယ်ဆိုတော့ခါကျတော့ဟိုအမေကအသက်80ဆိုတော့သူစိတ်တက်ရတော့အားရှိမှာပဲလေဘလို့ပဲဖြစ်ဖြစ်ဆိုတော့ဟိုဟိုဘက်ကတော့လှမ်းပြီးတော့ဘလို့နေဘလို့ထိုင်တော့လှမ်းပြောတာပေါ့နော်ဒါပေမဲ့သူတို့ကလည်းအဲ့ဒီအချိန်မှာတော်တော်ကူးဆက်တာများတဲ့အနေထားဆိုတော့ဟိုသူတို့ကြည့်ရလဲမပူနေသလိုပဲကိုကသာပူနေတာပေါ့နော်သူတို့ကတော့အေးဆေးပဲအိမ်ထဲမှာဘယ်မှမသွားအောင်နေနေကြတယ်ဆိုတော့သူတို့ကြည့်နေတော့ပထမတော့ပူတယ်နောက်တစ်ဖြည်းဖြည်းနဲ့သူတို့ကြည့်နေတော့ကိုမပူတော့ဘူးပေါ့မပူတော့ဘူးပေါ့နော်ပထမတော့ပူတာပေါ့နော်ကိုရဲ့အသည့်တွေထဲမှာပဲလန်ဒန်မှာလीဖြစ်ကြတယ်ဖြစ်ကြတော့ဒုက္ခပဲတခုဖြစ်နေတော့ပေါ့နော်အမေလည်းပူနေလို့လည်းဘာမှဟိုမတက်နိုင်ဘူးလေအဲ့တော့အဆင်ပြေအောင်နေကြဟိုမသိရင်ပြန်တွေးကြမယ်အဲ့လိုပဲပြောထားလိုက်တယ်အမကတော့အာဒါလည်းဘယ်သူမှသိနိုင်တာမှမဟုတ်တော့ပြောနိုင်လေနော်ပြင်ဆင်ထားတာပိုကောင်းပါတယ်အမ်ပြီးတော့အမပြန်လို့မရတော့ဘူးလေဧပြီ22အမပြန်ရမှာအာလင်ရလည်းရက်ရွေသွားတယ်ဂျွန်3ရက်ကိုရွေသွားတယ်တခါထက်ရွေတယ်ကန်ဆာထက်လို့သွားတယ်ထီဂျီနဲ့အခုတော့မသိဘူးသူတို့ဘာမှလည်းပြန်မပြောသေးဘူးဆိုတော့လေအမလည်းဒီမှာပဲအဲဂျားထဲမှာတခြင်းကိစ္စတွေလုပ်နေတယ်အခုတော့ MV ထွက်သွားတယ်ပေါ့လေဆိုနောက်ထပ်တခြင်းတွေရရတဲ့လောက်ဆက်လုပ်နေတာပေါ့ပြန်လို့ရတဲ့အချိန်မှာတော့ကောက်ထပြန်မယ်အာအမရဲ့ကလေးတွေကသူတို့ကနေတတ်တယ်သူတို့ကသူတို့နေတတ်တယ်အမကိုအရင်ကြီးမတွေ့ဘူးပေါ့နော်ဒါပေမဲ့တွေ့ချင်တော့မှသူတို့ဟိုတွေ့လို့မရအောင်ဆိုလည်းသူတို့သိတယ်တွေ့ရင်လည်းဘာမှထူးခြားဖြစ်လာမှာမဟုတ်ဆိုလည်းသူတို့သိတယ်ပြီးတော့ခါကျတော့သူတို့ကပြောပြလိုက်နားလေတယ်အာသားကြီးဆိုတော်တော်နားလည်နေပြီ။သမီးကအငယ်လေးပဲ။ तू ကအာပြောလိုက်တာနဲ့သဘောပေါက်တယ်။ဆိုတော့သူ့အဖေနဲ့သူနဲ့အဆင်ပြေလေ။အာအမနဲ့လည်းနေတိုင်းနေပါဖုန်းနဲ့စကားပြောတယ်ဆိုတော့အမကိုမြင်တိုင်းလည်းအာငုံငုံယိုယိုတွေဖြစ်မနေဘူး။အဲ့လိုငုံငုံယိုဖြစ်တာပြီးခဲ့တဲ့
อคุณสุดตัวคนนั้นเนี่ยเที่ยวตัวไปสุดตัวแต่ลิ้นเนี่ยเรามาตะขาบเสียเด้อทับไปแต่ลิ้นเนี่ยเรามาดีเปลี่ยนละไอ้เราไอ้เราจะเปลี่ยนละเรื่องสุดเราไม่เปลี่ยนลุ่มยาวเลยอันนี้ตรงไอ้ตรงละลีลาเราที่เนี่ยอะไรโอ้ที่มาลีลาฮาลาเราเรายาวมาเช่นนั้นสอไอ้จ้าตัวไอ้มาซาบิตัวเนเน่โฮมาเอาเงินไล่เด็กเชยมาตัวงูจีนเนี่ยบ่งูจีนมีงูเรียบไปเสียเด้อเรามาเราเลยชอบียาบ่เนาะตัวน่าเลี้ยงเปียเราสงจาตู้เพียรตู้หัวมันเนี่ยแต่ไหนตู้ดีอย่างต่อมาสูรุฟงนี่ไว้ติดปีมาเปลี่ยวเป็นขนาดอารมณ์อยู่ตู้เปลี่ยวท่าทายบ่อะไรลิ้นเนี่ยเล่ามาพิจารณาไปจ้าตู้มาพิจารณาคือเราตู้เอซีซีไปมาออกรู้เช่นนี้มาได้ดีอย่างเลยสิเด้อไอ้ตู้ยังคลีดมีมูรีเดียพิจารณาเอ้กูคลีดตู้ยาตู้เลยเอ้อารมณ์อยู่รับพิจารณาอารมณ์อยู่พิจารณาแต่เมื่อไรแต่ว่าแบบเออว่านี่ได้อันนี้เลยอะมานี่ได้อันนี้อะมาสูเลยอะมีชีอาไปเลยอะมาโอ้เล่นเลยเฉยมามีบอลนิ่มเล่นลูกเส้นซ่าเลยอะมีเลยสรุปอะมาเลยคลีงเงี้ยงมาท่าเกียบเป็นไปเลยแต่เช่นจริงเลยตัวขวดว่าจะมาเบสสูบอยู่เบสก็เสกุปยันเส้นท่าเลยแต่ไหนส่วนเลยนับอยู่คือลูกลงเนี่ยเลยมีตาสูบไปเลยแต่ไหนเนี่ยเฉยมาอะมาลงไหนเราลงเนี่ยปะสรุปอะมามีด้วยเลยพี่เด็กกูด้วยเลยพี่อาลงด้วยเลยพี่เด็กสรุปที่การเสกุแต่ไหนยังยันเส้นท่าบุเบลูร่าปะมันเนี่ยเดบิวต์อยู่อาปีเซนอาเวชิบาร์เลยโอ้วิพันดารโอ้ยังลูกเสียแล้วมันลูร์เราพูดถึงเนี่ยลิตรูมาตรูปริตาดีตรูชิดวาบีสรุปตรูปริตาดีตรูลูร์เราทับยาบาลีเนี่ยมารว่าเราลูจีเอพดวาร์ปีตรูเย่บลูพิวอามาเลยทายนี่เล็บชิเคเรสุรมันเนี่ยตรูอาปีเมย์พิวจ้าชินซงมาจ้าชินเลยตรูเด็กๆซงมาเมพิวพิอามเมตุนเตเมตลาบาเบตรูรีเลยพิวยาลองคู่เชิงดีบามาเลยโอ้ลุงจู่ๆยิ่งพินิจามันตัวเองอาลุงเลี้ยงมาจ้าเราตัวเองยามาลีพี่เอาตัวลูกไปคุยลูกเชยมาตัวตัวป่วยรีลุลโลเซมาอาลุงเยอะตัวลูกตัวยันนี่อาเป็นแม่เลยตัวแล้วก็มันนี่เป็นเนี่ยตัวเช่นนี่ลุงเนี่ยเอาตัวยาเลยตัวมาหวานตาเลยไอ้ที่ทำแม่มารู้เลยที่ลูกไปจูจานี่อะไรลูกไปพินิจามันเลยสุรเราตัวเช่นสุจินาไปเช่นสุจินลูกสุรลูกจ้าเราเลยมีอาตัวพี่สมสุยามันนี่นายอยู่เว้ยแล้วป่วยรีมสุยาเลย recording นี่ลูกลูกยานี่อะไรนี่อะตะคุมหมดคุรสีบาร์เลยแล้วก็โอ้ทายมันเป็นเนี่ยจูซานี่อากูตุยอะไรกูกงจูบาร์เลยปริตาจิโอชิดเดมีเรื่องเลยจูซานี่บ้างไหมอาบีเอ็ดเวลจีซุมย้ายจะมาเลยลูกนับอยู่คู่ลูกเชนนิมิวเชนคามิวมาเลยซาซาเซนพีบีโอที่กายโยกาเลยชินิโรเมสุโรดาวเลยเช่นเช่นเนี่ยปอนอามิซาโจลานายมาซีกูเล็กยูไซนายบาซีเนาะลูกทีนี้อันนี้เบียร์ดริเบย์เนี่ยอารมณ์จะมาบาซีลูกสุดท้ายปีสมัยเจสิบ้า